ܬܘܕܝ. ܟܬܠܢ ܬܠܦܘܢ ܐܚܪܢܐ ܟܢܛܪ ܒܘܬ ܕܘܪܐ. ܒܪܝܟ ܪܡܫܐ، ܒܫܝܢܐ ܒܫܠܡܐ ܟܡܝܢܢ ܟܘ، ܡܢ ܗܬܐ ܘܥܡ ܐܝܢܐ؟ ܒܪܝܟ ܪܡܫܐ ܡܠܦܢܐ ܪܚܝܡܐ ܡܝܩܪܐ، ܘܫܠܡܐ ܥܠ ܐܘܪܚܐ ܥܙܝܙܐ ܕܟܬܢܐ ܚܐܨܪܐ ܒܘ ܣܬܘܕܝܘ. ܒܪܝܟ ܘܒܪܝܟ، ܡܢ ܗܬܐ؟ ܐܢܐ ܡܬܝ ܐܝܣܚܩ، ܕܟܬܢܐ ܐܘܐ ܒܪܐ ܕܐܝܣܚܩ ܝܥܩܘܒ. ܒܫܝܢܐ ܥܝܢܝ، ܒܫܝܢܐ ܒܘܥܠܝ ܡܕܘ ܡܬܝ، ܒܫܝܢܐ ܐܒܘܟ. ܐܝܡܝ ܩܡܝ ܟܠ ܡܕܐ ܡܟܘܡܢܐ ܒܪܟ ܡܪܝ ܠܒܘܢ ܕܝܪܝܐ ܐܠܝܐ، ܘܗܪ ܟܘܒܥܢܐ ܕܐܘܡܢܐ ܡܠܬܐ ܟܪܝܬܐ. ܝܐ ܛܘܒܐ ܐܠܘܟ ܡܠܦܢܐ ܫܠܝܡܘܢ، ܟܠ ܕܟܡܦܪܓܢܐ ܥܠ ܐܘܦܪܣ ܚܙܘܐ ܕܣܘܪܝܝܘܬ، ܘܡܬܟܘܚܙܢܘܟ ܠܝܒܝ ܐܘܡܢܘܟ ܡܩܐ ܟܡܦܨܚܢܐ. ܬܘܕܝ ܥܝܢܝ، ܬܘܕܣܟ. ܥܠ ܗܬܐ ܕܟܘܒܬ ܥܬܝܪܘܬܐ ܠܝܬܐ ܚܪܣܬܐ، ܘܗܬܐ ܕܟܘܒܬ ܓܘܢܐ ܚܠܝܐ ܠܐܘܦܪܣ ܚܙܘܐ. ܬܘܕܝ ܣܓܝ، ܬܘܕܝ. ܘܕܝܠܢܐܝܬ ܒܘ ܪܡܫܐ ܒܪܝܟܢܐ ܡܠܦܢܐ ܕܟܬܝܐ ܐܝܬܐ ܚܪܣܬܐ ܥܠ ܐܟ ܓܒܪܐ، ܚܕܘ ܡܣܥܘܕ ܐܘ ܕܒܫܒܐ، ܕܟܬܢܐ ܐܟ ܓܒܪܐ ܛܘܪ ܥܒܕܝܢ ܠܟܒܕܘܬܐ ܘܛܘܥܝܢܢܐ. ܒܚܝܐ. ܝܐ ܒܘ ܚܝܠܐ ܕܐܠܗܐ ܘܒܘ ܚܝܠܐ ܕܘ ܥܡܐ ܣܘܪܝܝܐ، ܐܫܟܕ ܣܝܡܬ ܠܢ ܬܚܪܣܝܬܐ ܙܕ ܡܘܚܐ ܘܕܗܘܢ ܙܕ ܡܘܚܐ ܒܣܝܡܐ. ܟܢܐ ܥܠ ܐܘ ܕܪܒܐ. ܠܟܘܒܥܢܐ ܐܝܢ، ܠܟܘܒܥܢܐ ܕܡܘܪܟܢܐ ܐܝ ܡܠܬܐ ܥܠܝܟܘܢ ܡܠܦܢܐ، ܐܫܠܡܝ ܕܝ ܘܐܝܩܪܐ ܢܩܠܐ ܚܪܬܐ ܐܠܘܟ، ܘܐܫܠܡܝ ܕܝ ܐܠ ܠܒܢܝܐ ܠܝ ܐܝܩܪܬܐ ܕܒܝ ܡܣܥܘܕ ܘܕܒܫܒܐ، ܟܘܬܢܐ ܠܝ ܕܬܚܘܠܝ ܡܘܚܣܝ ܓܒܪܝܐ، ܘܟܘܒܥܢܐ طبعا ܐܢ ܬܘܕܝܘܬܝ ܕܝ ܠܒܒܝ ܐܝܣܚܩ ܝܥܩܘܒ ܕܟܬܝܐ ܒܟܠ ܙܒܢܐ ܥܡܝ، ܘܐܠܐ ܕܙܪܥ ܠܗ ܐܝ ܚܘܒܐ ܕܝ ܙܡܘܪܬܐ ܣܘܪܝܝܬܐ ܘܕܝ ܐܘܡܬܐ ܣܘܪܝܝܬܐ ܒܠܒܝ. ܦܐ ܗܪ ܟܘܡܢܐ ܬܝܚܐ ܥܡܐ ܣܘܪܝܝܐ، ܬܝܚܐ ܐܘܡܬܐ ܣܘܪܝܝܬܐ ܘܬܝܚܐ ܥܕܬܐ ܣܘܪܝܝܬܐ. ܦܘܫܘܢ ܒܫܠܡܐ. ܡܬܝ. ܐܝܢ ܡܠܦܢܐ. ܠܐ ܣܘܟܪܬ ܐܘ ܬܠܦܘܢ. ܐܝܢ. ܡܬܝ ܥܡܝ ܗܬ؟ ܥܡܘܟ ܢܐ ܡܠܦܢܐ. ܡܬܝܩܢ ܠܝ، ܠܐ ܥܠܬ ܒܘ ܬܠܦܘܢ ܟܘܡܢܐ، ܗܬ ܟܡܩܕܡܬ ܠܝ ܐ ܬܘܕܝܘܬܐ ܐܠܝ، ܒܣ ܐܢܐ ܣܬܐ ܟܘܡܘܕܢܐ ܠܘܟ ܣܓܝ، ܐܢܐ ܟܢܐ ܩܐ ܟܘܡܢܐ ܐܝ ܥܠܝܡܘܬܐ ܕܝܠܢܝܬܐ ܝܐ ܐܠܝ. ܩܝܐ ܕܝܠܢܝܬܐ ܝܐ؟ ܕܝܠܢܐܝܬ ܣܬܐ ܥܠܝܡܘܬܐ ܕܚܘܬܘܟ ܘܒܘ ܕܡܝܕܘܟ، ܕܗܘܟܐ ܟܘܩܘܕܪܝܬܘ ܡܫܓܘܠܝܬܘ ܐܘ ܠܫܢܐ ܣܘܪܝܝܐ ܢܕܝܦܐ، ܘܒܬܪ ܣܬܐ ܚܕ ܙܡܪܐ ܕܟܘܒܝܬܘ ܥܬܝܪܘܬܐ ܠܘ ܠܫܢܐ ܣܘܪܝܝܐ. ܐܢܐ ܓܠܒܐ ܚܒܪ̈ܐ ܡܘ ܣܘܪܝܝܐ ܕܣܬܐ ܡܬܝܩܢ ܠܝ، ܡܙܡܪܝܬܐ ܕܒܒܘܟ ܘܓܪ̈ܡܐ ܒܒܘܟ ܕܝܠܦܢܢܐ. ܥܠ ܐܘܟܐ ܐܚܢܐ ܓܠܒܐ ܦܨܝܚܐ ܝܢܐ ܐܒܟܘ، ܟܘܛܠܒܢܐ ܠܘܟ ܟܘܫܘܪܐ ܒܚܝܕܘܟ ܕܝܠܢܐܝܬ ܒܚܩܠܐ ܕܝ ܙܡܪܬܐ ܣܘܪܝܝܬܐ. ܠܠܝܐ ܛܒܐ، ܬܘܕܝ ܣܓܝ، ܢܫܩܢܐ ܥܝܢܘܬܘܟ. ܬܘܕܝ ܠܡܪܝܐ، ܘܐܬܐ ܡܘܗܒܬܐ ܡܐܠܗܐ ܝܐ. ܬܘܕܝ ܟܠܟܘܢ. ܬܘܕܝ. ܐܠܗܐ ܛܘܪܐ ܠܘܟ، ܙܝܢ ܒܫܝܢܐ.